ତମର ଝିକେ ବହୁତ ଭଲ ପାଇସି ଯେନ ଲୁକେ ଥିଲେ ବି ଖୁଜି ନୁରିକିରି ଏକା ନେଇଯିମି। କହରେ ଚିକିର ପୁଅ କେନ୍ତା ମୋର ଝିକେ ନେବୁ ଯା ତ ଚଲା ତୁଇ ଗୋଟେ ଅଲଗା ଲୋକ ମୁଇଁ ଗୋଟେ ଅଲଗା ଲୋକ କେନ୍ତା ମୋର ଟୁକରକେ ବିହା ହେବୁ ରେ ମୋର ଲୋକ ବାକି ଡାକମି ଆରୁ କିନି ତତେ ପୁରା ଗଛେ କିନି ପଖେର ଗାଁର ଜଙ୍ଗଲେ ଉଚକି ଦେମି କାଣା ଭାବୁଛୁ ରେ ତୁଇ ଥରେ ଅଧେ ଯଦି ବି ଆମର ଘର ଦ୍ୱାରକେ ହେଇଛୁ ବୋଲେ କିନି ପୁରା କିନି ଦେଖୁଥିବୁ ନ ତତେ ଜୁହାର କରିକି କହୁଛାଁ ତୁ ଇନୁ ପଳା ନହେଲେ କିନି ମହା ମୁସ୍କିଲ ହେଇଯିବା ମୁଇଁ କେତେ କେତେ ଭଲ ପାଇସି ଜୀବନ ପତ୍ର ପଲେଇ ଯିବା ହେଲେ ହାତ ନେଇ ଛାଣେ हाथ में छाले काना है बारे बाबू तोर जीवन जमपुर के छोड़े नहीं जानलू हा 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 मोर बहन के तू बियाह हेबो गुटे थर ते फिनिश सबु धोखा हाँ गो माँ तोते भल पैसे बोलार ठकी देलारे नानी पोखरी गार जंगल थई जनी उचकी ही रे जा तो देखबो न्यूज बने केनता बाजू छी टीवी मन गुनी जानवर के ସେଟା ଗୋଡା ତଳେ ଅଛି ଦେଖ ଭଲ ଫଟୋ ସବୁ ଲୋକ ଖୋଲି ଦେଖ ସେ ଖୁଟା ବି ଗୋଡା ଲାଗିଛି ଖୋଲିଲେ ଭଲ ଲାଗୁଛି ଗୋଡରେ ବି ମାରବ ରେ उचकी उचका नहीं देबार तो गो हमें का करबा के मार मुरे पुता पुलिस आले कि नहीं किछु कथा नहीं कहबू तार सबके उचकी ही छे बोली कहबू नहले सबे घर लोग फंसी जेमु रुको जरा सबर करो